တၢႆၵႃႈၵႃႈလဵဝ်။ လူင်းသၢႆႉၼႆႉ။ Watch out! Help! Watch out! Help! ဢဝ် လဵပ်ႈလွႆး။ Watch out! Watch out! မီးလၢႆတူဝ်လႄႈ ႁူဝ်ႁႄႉ။ Help! Okay. ဢူၺ်း မိူဝ်ႈၼၼ်ႉၼႃႇ မိူဝ်ႈထၢင်ႇ။ I need consumables. မူတ်းတူၺ်းမိူဝ်ႈ။ I need consumables. I need consumables. Marked a location. သီႇသွင်လႄႈ။ မူတ်းလႄႈၶႃႈ။ ၶႃႈလႃႈ ၵႂႃႇ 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 မၼ်းၼၵ်းၵူႈၵူႈ မၼ်းၵႂႃႇလႄႈ။ Watch out! မိူဝ်ႈသၢမ်သွင်ဝႃႈ။ Watch out! Watch out! တူၼ်ႈၵေႃႈမီးလႃႈ။ Watch out! မူၵ်းၵေႃႈမီးဝႃႈ။ မီးလႄႈၼႃႇ။ Please recall me. လဵၼ်ႈႁႂ်ႈသုတ်း။ I'm recalling a teammate. ไม่เคยทำให้ใครหลง เพราะผมส่งโลเคชั่นให้ตลอด မီးၼႃႇၵေႃႈ။ ၽူႈလီဢၢႆႈ။ Watch out! Help! ယိၼ်းလီၸၢတ်ႈၼၵ်းၼႄႇ။ Marked a location. Help! ယိၼ်းလီၸၢတ်ႈၼၵ်းၼႄႇ။ Victory belongs to us.